ଏ ମୋର ମୁହେନ କୁଟିଲା। ତୁଇ ଆଝେ କଲା। ଆଲୁ ନା? ଏ, ତୋର ବୁହେନ ରେ, ତୋର ବଞ୍ଜୁ ଏ। ହାଫ ପ୍ୟାଣ୍ଟ ପିନ୍ଧିଛେ। ଏ ଶୁନ ତ। ବା, ତୋର ବୁହେନ ହାଫ ପ୍ୟାଣ୍ଟ ପିନ୍ଧିଛି ବେ ରେ। ପଲାଇ ଆଲା କେ ମୁତିରିବ। ଏ ମୋର ମୁହେନ କୁଟିଲା। ଏ ତୁଇ ଆଝେ କଲା। ଏ ମୋର ମୁହେନ କୁଟିଲା। ଏ ତୁଇ ଆଝେ କଲା। ଏ ଉଚୁରା ହେଲା। ଉଚୁରା ହେଲା ରେ ନାନୀ, ଉଚୁରା ହେଲା ରେ ନାନୀ, ପୁଡ଼ିବା ଭେଲା। ଆରେ ମୋର ବୁହେ କୁଟିଲା, ଆରେ ମୋର ବୁହେ ଜାଗଲା। ଏ ମୋର ବୁହେ କୁଟିଲା, ଏ ତୁଇ ଆଛେ କଲା। ଏ ମୋର ବୁହେ କୁଟିଲା, ଆଛେ କଲା, ଉଚୁରା ହେଲା। ଉଚୁରା ହେଲା ରେ ନାନୀ, ଉଚୁରା ହେଲା ରେ ନାନୀ, ପୁଡ଼ିବା ଭେଲା। ଆରେ ମୋର ବୁହେ କୁଟିଲା, ଆରେ ମୋର ବୁହେ କଲା, ଆରେ ମୋର ବୁହେ କୁଟିଲା। ଅବ୍ ଧାନେ ଅଉଛେ କେ ଅଛେ। ଏ ତୋର କାଁ କୁଆର ଘରେ ବହୁ ତୋର ଆଉଚୁର ହେଇଗଲା। ମୋର କବାର ଗାଏ ଗୋଷ୍ଠର ଉଚୁର ହେଇଗଲା। ଏ ଘରେ ବହୁ ତୋର, ତୋର କାଁ କବର ଉଚୁର ହେଲେ ଗଲା। ମୋର କବାର ଗାଏ ଗୋଷ୍ଠର ଉଚୁର ହେଲେ ଗଲା। ଉଚୁର ହେଲା ରେ ନାନୀ, ଉଚୁର ହେଲା ରେ ନାନୀ, ବୁଡ଼ିବା ଭେଲା। ଆରେ ମୋର ବୁହେ କୁଟିଲା, ଆରେ ମୋର ବୁହେ କଲା। ଏ ଗାଲ ଗୁଲାବୀ, ହୋଠ ସରାବୀ, ଏ ଗାଲ ଗୁଲାବୀ, ହୋଠ ସରାବୀ, ଓଠ ରଙ୍ଗିଲା। ଅଟା ହେଲା ଚାଲି ଦେଖି, ଅଟା ହେଲା ଚାଲି ଦେଖି, ନିଶା ଘାରିଲା। ତାଲେ ସେ ତାଲେ ମିଲା, ତାଲେ ସେ ତାଲେ ମିଲା, ତାଲେ ସେ ତାଲା ମିଲା। ଅବ୍ ଧାନେ କାଁ କର୍ମା, ସମୟ ହେଇଯାଉଛି, ଡାକମା। ଏ ବନ୍ଧ ଶୁଣୁ ନାନୀ। ହ୍ୟାଲୋ। ଆଗୋ ମାମୁ, କିଏ ମତେ ବୁହେନ ବୁହେନ ବୋଲି ଡାକୁଛେ ବୋଲୁଛେଁ? ତୋର ଦାଦା ଆରୁ। ସତେ କେଁ ଗୋ? ହଁ। ତୁମର ଦାଦା ଠିକ୍ ସମୟ ଆଥି ଅଟକି ଆସିବ। ସୁଇଚ୍ ଅଫ୍ ହେଇଯାସି, କାଁ କରୁ? ସତେ ଗୋ? ହଁ। ଏ ବୁହେନ ବୋଲି କିଏ ମତେ ଡାକୁଛେ, ଟାଟି ଖିଡ଼କି ପିଟୁଛେ। ହେ, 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 ଖୁତା ଦେ, ଖୁତା ଦେ। ଏ ସୁଇନ ଖରା କେ ଘୁଚି ଯାଉଛେ ମାନେ, କିଏ ଡାକୁଛେ? ଇ ବେଲା ମୋର୍ ଦାଦା ଏଲା, ଥରେ ଡାକି କେନ୍ତା ଚୁପ୍ ରହେଲା। ଇ ବେଲା ମୋର୍ ଦାଦା ଏଲା, ଥରେ ଡାକି କେନ୍ତା ଚୁପ୍ ରହେଲା। ଏ ଧକ୍ ଧକ୍ ମୋର୍ ଛାତି କରୁଛେ, ମତେ କିଏ ଡାକୁଛେ? ଏ ବୁହେନ ବୋଲି କିଏ ମତେ ଡାକୁଛେ, ଟାଟି ଖିଡ଼କି ପିଟୁଛେ। ଇ ବେଲା ମୋର୍ ଦାଦା ଡାକୁଛେ। ବୁଏନ ବଲିକେ ମତେ ଡାକୁଛେ, ଟାଟି ଖିଡ଼କି ପିଟୁଛେ। ଆଗୋ ମାମୁ, କାଏଁ କରମି ଟାଇଟ୍ କେ ଖୁଲମି, ଦାଦା ହେଲେ ପଚରେଇ ଦେମି, ହେତ୍କି ଯଦି ଭଲ୍ ପାଏମି, ବହୁ ସାଙ୍ଗେ ଘରେ ଥିମି। ହଁ, କାଏଁ କରମି ଟାଇଟ୍ କେ ଖୁଲମି, ଦାଦା ହେଲେ ପଚରେଇ ଦେମି, ହେତ୍କି ଯଦି ଭଲ୍ ପାଏମି, ବହୁ ସାଙ୍ଗେ ଘରେ ଥିମି। ଧୀରେ ଧୀରେ ଯାଇ ନନି କୁଟିଲା, ଧୀରେ ଧୀରେ ଯାଇ ଟାଇଟ୍ କେ ଖୁଲିଲା, ଧୀରେ ଧୀରେ ଯାଇ ନନି କୁଟିଲା, ଧୀରେ ଧୀରେ ଯାଇ ଟାଇଟ୍ କେ ଖୁଲିଲା। ଏ ମନେ ଭାବୁଛେ ସତେ କି ମିଛେ ମତେ କିଏ ଡାକୁଛେ। ଏ ବୁଏନ ବଲିକେ ମତେ ଡାକୁଛେ, ଟାଟି ଖିଡ଼କି ପିଟୁଛେ। ସୁଇନ ଖରା କା ଘୁଚି ଯାଉଛେ, ମତେ କିଏ ଡାକୁଛେ। ଯେତେ ହଲାଲେ ନାଇଁ ହଲୁଛେ, ଖୁଟି ଜାମ ହେଇଛେ। ଏ ମାଗୋ, ଇଟା ସତେ ମୋର୍ ଦାଦା ଆଏ କେଁ ବୋଲଛେ? ନାଇଁ, ମିଛଟା ଆଇଛେ, ମିଛଟା, ମିଛଟା। ହଁ? ସତେ ମୋର୍ ଦାଦା ଆଇଛେ ବସି ଦେଖ ତ। ତମର ଆଗୋ, ସତେ ମୋର୍ ଦାଦା। ବତରା ଫୁଟି ଯାଇଛେ ଭେ। ଏ ଗାର୍ ସାପ, ଯେତେବେଲେ ମୋର୍ ଦାଦା ଯାଇଥିଲେ, ମୁଇଁ ଏଡ଼କିଟେ ଥିଲି, ତ କେନ୍ତା କରି ଚିହ୍ନବି ଗୋ? ଛୁଆ ଥିଲୁ। ହଏ, ଛୁଆ ଥିଲି। ହଏ ବୋ। ବୋଇଲେ ଏବେ ଗୋଖା ଏଡ଼େ ହେଇଗଲାନ। ହଁ। ଯେ ତୋର ବୁହେନ କେ ସେଟା ଆନି ଦେଇଛୁ? ନାଇଁ ଦେମି କେ? ଲାବାଷ୍ଟକ। କେ ତତେ କେନ୍ତା ଲାଗ୍ସି କେ? ଆଗୋ ତୋର ଲାଗି ଗୋଟେ ଲାବାଷ୍ଟକ ଆନିଛେ। ସତେ କେ ବୋଲଛେ? ସତ ରହ। ହଁ। ହିସକିଆଟା କେ ବୋ? ତୋର ବୁହେନ କେ ପଚରା। ଓରେ ମୋର୍ ବୁହେନ ସାଙ୍ଗେ ମୁଇଁ କଥା ଲାଗୁଛେ ଯେ। ତୋର ବୁହେନ ତତେ କେନ୍ତା ଦୁଖୁଛେ? ତମ ଘର ପରେ ହଲିଆ ପରେ ମୁଇଁ ସିକ୍ୟୁରିଟି ପରେ ମତେ ଦେଇଛେ। ତୋର ବୁହେନ କେତେଟା ପିଲାକେ ନମ୍ବର ଦେଲାନ ପଚରା। ଇଏ ବୁଆ। କାହା, କାହା, କାହା? ଘରକେ ମହାଦେବ ବାବା ସମିଧାନ ଅତି ନାକସାମ ବୋଲୁଛୁ। ବେଟା, ତ ମୁଇଁ ତ ଜଙ୍ଗଲରେ ରହିଯାଉଛେ, କେ ଜାନବି ରେ? କେତେଟା ଲଣ୍ଠନ ଦେଲାନ ପଚରା, ହାତ ଦେ ତୋର ବଞ୍ଚିଆ ମନକୁ। ହଏ ହୋ ବଞ୍ଚିଆ। ଦେଖୁଛ କାଁ କେଡ଼ା? ହଁ, କେହି ନି ବାଜେ। ତୋର ବୁହେନ କେ ଦେବା, ପରର ପୁଅ ପିଟିଛି ରେ ପୁଅ। ତୋର ବୁହେନ କେ ପରା ଦେବା, ମାୟାପର ଗୁଟେ ହାତେ ଥୁରେ ତାଲି ବାଜବା। ମାୟାପର ମଲ ମଲିବ। ସତ୍ କଥା, ଗୁଟେ ହାତେ ତାଲି ନି ବାଜେ। ଦିନ ଆଗ ଦାଦା। ଓ। ବଡ଼ା ଦିନ ଅଇଛ, ହେନ୍ତା ହେଲେ ମୁଇଁ ଉଲଗିଟେ। ର, ର, ର। ଉଲ୍ଟି ଉଲ୍ଟା ନାଇଁ ହୋ। କେନ୍ତା ହେବୁ? ଖୁତା କିଏ ଦେବା? ତୁଇ? ଉଲ୍ଟି ମତେ ହେନ୍ତା ଜୁହାର ମତେ ଭଲ୍ ନାଇଁ ଲାଗେ। ହେନ୍ତା ନୁହେଁ ସେ। ହଁ। ମୁଡ଼ିଆଟେ ମାରମି ବୋଲଛେ। ହେନ୍ତା ମୁଡ଼ିଆ ଜୁହାର ମତେ ଭଲ୍ ନାଇଁ ଲାଗେ। ତ କେନ୍ତା? ଜୁହାର ବି ବହୁତ ପ୍ରକାର ଜୁହାର ଅଛେ। କାଁ କାଁ ଜୁହାର? କେତେଟା ଜୁହାର ବୋଲଛୁ? ହେ। ଏକ କର। ଏକ କର୍ମି? ହଁ। ଇନ କର୍ମି ରେ ପୁଅ। ଓରେ ବଡ଼ା ଗନ୍ ବଏଲି। ଏକ, ଦୁଇ, ତିନି, ଚାରି, ପାଞ୍ଚ କରି ନି ଗନି ଜାନୁ। ହେନ୍ତା ଗନବି। ଏକ କର ବଏଲି ଯେ ତତେ ଇନ ଏକ କର ବୁଝେ। ହଁ। ଦେଖ, ଗନୁଥା। ଚିପା ଜୁହାର। ଏକ। ପୁଲା ଜୁହାର। ଦୁଇ। ଚିପା ଚିପି ଜୁହାର। ତିନି। ଟେଙ୍ଗଟା ଜୁହାର। ଚାରି। ଦେହ ଠଟା ଜୁହାର। ପାଞ୍ଚ। ଆର୍ ତଲମୁଡ଼ିଆ ଜୁହାର। ଛଅ। ଛଅ ପ୍ରକାର ଜୁହାର। ଛଅ ପ୍ରକାର ଜୁହାର ଅଛେ। ହେଁ? ଇ ଚିପା ଚୁପି ଜୁହାର ବୋଲେ କେନ୍ତା ରେଗା? ଚିପା ଚିପି ଜୁହାର ବୋଲେ ତୁଇ ହଉଛ ବିଜେପୁର, ମୁଇଁ ହଉଛେ ପଦମପୁର। ଆଏଲା ଆର୍ ଦୀପ୍ତିପୂର୍ଣ୍ଣ ଦୁଇଟା ଭେଟ ପଡ଼ିଛେ ଗୁର୍ଦୁ ଦିନୁ। ମୁଇଁ ପଦମପୁର ଆଡୁ ଯାଉଛେ ଆର୍ ତୁଇ ବିଜେପୁର ଆଡୁ ଯାଉଛୁ। ଯେ ଇଟା ଦୀପ୍ତିପୂର୍ଣ୍ଣ ଭେଟ ପଡ଼ିଛେ ଦୁଇଟା। ଗୁର୍ଦୁ ତିନିଟା ଭେଟ ପଡ଼ିନି ଗୋ। ମୁଇଁ ଇଟା ଯାଉଛେ ଯେ ପଦମପୁର। ତୁଇ ବିଜେପୁର ନୁ ଆନ। ହଁ, ଭେଟ ପଡା। କେନ୍ତା ଗୋ? ବଢ଼ିଆ, ବଢ଼ିଆ। ତୋରଟାକେ ମୁଇଁ ଚିପି ଦେଲି ଆର୍ ମୋରଟାକେ ତୁଇ ଦେଲୁ ଚିପି। ଇଟା ହଉଛେ ଚିପା ଚିପି ଜୁହାର। ଓ। ହସିର କହେମା ପହେଲା ଇଟା ସରୁତେ ହେ। ବୋଲେ ଇଟା ଚିପା ଚିପି ଜୁହାର ଗଲା। ଆର୍ ଗୁଟେ ଅଛେ ଟେଙ୍ଗଟା ଜୁହାର। ଟେଙ୍ଗଟା ଜୁହାର ବୋଲେ? ଟେଙ୍ଗଟା ଜୁହାର ବୋଲେ। ତ ମାଷ୍ଟର। ହଁ, ମୁଇଁ ଗୁଟେ ମାଷ୍ଟର ହେ। ଆରୁ? ତୁଇ ସିଆଡୁ ଆଉଛୁ, ତୁଇ ବି ସାଇକେଲ ଆଉଛୁ, ମୁଇଁ ବି ସାଇକେଲ ଆଉଛେ। ସ୍କୁଲ ଗଲେ ମାଷ୍ଟର ଛୁଆମାନେ ଯେତେବେଲେ ବସି ଯାଏ କାଁ ବୋଲସନ୍? କାଁ ବୋଲସନ୍? ଉଠି ପଡ଼ ବୋଲସନ୍। ଉଠି ପଡ଼ ବୋଲସନ୍। ଛୁଆମାନେ ଉଠିକି ଆଜ୍ଞା ନମସ୍କାର ବୋଲସନ୍। ନାଇଁ, ନାଇଁ, ଟେଙ୍ଗଟା ଜୁହାର କଥା କହୁଛେ। ଦୁଇ ହାତେ ତ ହେଣ୍ଡିଲକେ ଧରିଛେ, ବେଟା ହାତ ଯୁଡ଼ି ନାଇଁ ପାରେ। ମାଷ୍ଟର ପଢ଼ିବେ, ମୁଇଁ ଏ ବାଟ ଯାଉଛେ। ହଏ। ଆଜ୍ଞା ନମସ୍କାର। ହେନ୍ତା ନମସ୍କାର ହାତ ଯୋଡ଼ ନାଇଁ କରେ। ଆଜ୍ଞା ଜୁହାର। ଆଜ୍ଞା ଜୁହାର। ହଁ। ହାତ ବି ନାଇଁ ଲାଗେ, ଆଜ୍ଞା ଜୁହାର ବୋଲବା। ଠିକ୍ ଅଛି। ଏଟା ହଉଛେ ଟେଙ୍ଗଟା ଜୁହାର। ହଁ। ଆର୍ ଦେ ଠଟା ଟୁଟି ଜୁହାର କେନ୍ତା ଜାନିଛୁ? ହଁ। ତୁଇ ଯଦି କଲେଜ ପଢୁଛୁ, ମୁଇଁ ବି ବିଏ ବିଡି କରିଛେଁ ବଲ ତ କଥା କେ। ହଁ। ଇଟା ଇଂଲିଶ ଜୁହାର କଥା, ଦେ ଠଟା ଟୁଟି ଜୁହାର। ହଁ। ଆଜକାଲ ଚଲୁଛେ, ହଁ। ଆଗଲି ନାଇଁ ଥାଇ ଜୁହାର। ଦେ ଠଟା ଟୁଟି ଜୁହାର ଯିବେ କି? ହ୍ୟାଲୋ ଦୋସ୍ତ, ହ୍ୟାଲୋ ଦୋସ୍ତ, ହ୍ୟାଲୋ ଦୋସ୍ତ, ହ୍ୟାଲୋ ଦୋସ୍ତ। ଠଟା ଟୁଟି ଜୁହାର ନେ ସେ। ହଁ, ଇଏ ହେଲା ନା ବୋ? ଓ, ହେଲା ନନେ, ବେଶୀ ବଢୁ ନ। ବୋଲେ, ଏ ନନି। ହଁ। ହେନ୍ତା ହେଲେ ମୁଡ଼ିଆଟେ ମାରି ଦେସି ଗୋ। ହଁ, ମୁଡ଼ିଆ ମାର। ଶୁଭଂ ଭବତୁ, ସର୍ବାରିଷ୍ଟ ଶାନ୍ତି ଭବନ୍ତୁ। ଆହେ ଦୟାମୟ ବିଶ୍ୱବିହାରୀ, ମଦ ପିଇବା ମୋହର ଅଏରି। ଜଳ ସ୍ଥଳ ବନ ଗିରି ଆକାଶ, ମଦ ପିଇବା ମୋହର ପ୍ରୟାସ। ଉରେ ବୁହା ଉଠି ପଡ଼, ଉଠି ପଡ଼, ଜାନ୍ତ ବଞ୍ଚି ରହ, ମରିବାର ପର୍ଯ୍ୟନ୍ତ ବଞ୍ଚି ରହ। ମୋର୍ ତ ଅଭ୍ୟାସ ହେ ଜଙ୍ଗଲିଆ ଲୋକ, କେନ୍ତା କରମି? ହଁ। ଯେ ବି ଆଶୀର୍ବାଦ ଦଉ, ମୋର୍ ଦାଦା ତ ଦେସି, ତୋର୍ ବୁଆର କାଁ ଗଲା? ଏ ସଇତା କେ ଦୁଖଲା। ଏ ବୋହୁ ହେ। ହଁ। ମୁଇଁ ନି ଦେଖିତେ ଇଟା। କାଣା? ଇଟା କାଣା ପିନ୍ଧିଛେ ଇଟା? ଇଟା କାନଫୁଲ, ନାକଫୁଲ, ମାଲି। ମୁଇଁ ତ ନାଇଁ ଘିନିତେ ଇଟା। କିଏ ଘିନିଦେଇଛେ? ଓଏ ହୋ, ଏତ୍କି ଦୂର ବି ଆଗକେ ଗଲ ନା। ତତେ କେ ଦେଲା ଚିହ୍ନା ବନା? ତତେ କେ ଦେଲା ଚିହ୍ନା ବନା ରେ ସୁରୁ? ଦେଖ ତ, ମୁଇଁ କି ମୋର୍ ବହେନ କେ କେତେ ବିଶ୍ୱାସ କରୁଥିଲି। ଏ ତତେ କେ ଦେଲା ଚିହ୍ନା ବନା? ମୁଇଁ ନିଜେ ଘିନିଛେଁ, କିଏ ନା। ତତେ କେ ଦେଲା ଚିହ୍ନା ବନା ରେ ସୁରୁ? ନନି ଯମୁନା ରେ ସୁରୁ, ନନି ଯମୁନା। ତତେ କେ ଦେଲା ଚିହ୍ନା ବନା? ତତେ କେ ଦେଲା ଚିହ୍ନା ବନା ରେ ସୁରୁ? ନନି ଯମୁନା ରେ ସୁରୁ, ନନି ଯମୁନା। ଅତର ସାବୁନ ଖିରି ପିନି କିଏ ଘିନି ଦେଲା ରେ ନନି? କିଏ ଘିନି ଦେଲା ରେ? ମୁଇଁ ନିଜେ ଘିନିଛେଁ, ମୁଇଁ ନିଜେ ଘିନିଛେଁ। କେନ୍ କେ କବାର ଗୁଜୁଆର ଘିନଲୁ? ହେଁ? ନିଜେ ଘିନସି। ଠକୁଛେ। ମୋର୍ ବୋହୁ କେ ମାଗଲି ପଇସା। ଏ ପିଲା, ତୋର ବୁହେନ କେନେ କଞ୍ଚା ଗୁହୁ ଖାଇଏ। ଏ ଅତର ସାବୁନ ଖିରି ପିନି କିଏ ଘିନି ଦେଲା ରେ ନନି? କିଏ ଘିନି ଦେଲା ରେ ନନି? ତତେ ଦେଖିମା ହେଉଛେ କାନ୍ଦଣା। ତତେ ଦେଖି ମାରୁଛେ କାନ୍ଦଣା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ତୋର୍ ନ ଆର୍ ମୋର୍ ଭାଇର୍ ବିଚାର୍ ନେନ, ତୋର୍ ବୋହୂକେ ଡାକ୍ ଦେ ଜଲଦି। ମୋର୍ ବୋହୂକେ ଡାକ୍। କ୍ଷୀର୍ ପାଏନ୍ ଢୁକେଇ ଦିଅ, ମୁଇଁ ପଲାମି ନା, ବୁଢ଼ା ଭୁକା ହେଲାନ। ଯେନ୍ ଆଲୋ ବୋହୂ, ମୋର୍ ଦଦା ଆସିଛନ୍, ଜଲଦି ଆସ ଲୋ। ତୋର୍ ଭୁସ୍କି। ଯେ ନନି ଲୋ, ମା, ତୁମର ଦାଦା ତ କେତେ ଦିନ ହେଲାନ ନାଇଁ ଆଏବାର୍। ଆ ତୁମର ଦାଦା କେନ୍ତା କରି ଆଏବେ? ହେନ୍ତା ବୋଲଛନ୍। ହେନ୍ତା ବୋଲୁଛନ୍। ବେଲା ଯାଏସି ତ ଟିକେ ଦେଖମି। ଆସ। ତମକୁ କାଁ ଡର ଲାଗୁଛେ ବେ? ହଏ, ଟିକେ ଡାଉଟ ଲାଗୁଛେ। ପହଲା ତ ଆଁଖ ଯୁଡ଼େ, କାନ ଯୁଡ଼େ, ଗୋଡ଼ ଯୁଡ଼େ, ହାତ ଯୁଡ଼େ ସବୁ ଅଛେ, ସବୁ ଠିକ୍ ଠାକ୍ ଅଛେ, କାଣା ନି ଡର ଲାଗୁଛେ? ନାଇଁ, ନାଇଁ, ମତେ ନାଇଁ ଲାଗବାର୍ ଚନ୍ଦ୍ରସେନା ବାଗି। ଚନ୍ଦ୍ରସେନା ମତନ ଲାଗୁଛେ। ଯେ ନନି ଲୋ, ତୁମର ଦାଦା ଯଦି ଏଇଛନ୍, ତ ଚନ୍ଦ୍ରସେନାକେ ତ ନାଗୁନ ଛେକ ବୋଲିକିରି ସମସ୍ତେ କହେସନ୍। ଖାଇଦେଲା ମାହେ ଯେ ଇଟା। ଓରେ, ଇ କଥା କେ ଘରକେ ଯାଇକରି କହେତା ବେଲା ନି ହେତା। ହେଟା ପରେ କାଁ ବୋଲସନ୍? ଯେ ନା ଗୋ ମାମୁ, ପହଲା ଗୁଟେ ପ୍ରଶ୍ନଟେ କରୁଛେଁ। ଚନ୍ଦ୍ରସେନାକେ ତ ସମସ୍ତେ ନାଗୁନ ଛେକ ବୋଲିକିରି କହେସନ୍। ହେଲେ କାହାର ସାପ୍ୟରୁ ନାଗୁନ ଛେକ ହୋଇଥିଲେ, ଇଟା ଯଦି ବୁଝେଇ ଦେବେ ବେଲେ, ମୁଇଁ ତାହାକୁ ବିଶ୍ୱାସ କରିବି। ଫାଟି ଯା ରେ ଧରତୀ, ତମର ହଁସ ମୁନୁଷକେ ହଂସ ମାଜି କେ ଯାଇ, ଏନ୍ଦ ଯୋଗ। କେକରେ ଶଗଡ଼। କେ ନା ଗୋ? ଯଦି ତୁମେ ନିନି ଦାଦା, ତୁମେ କାହାର ସାଥ୍ୟରୁ ନପୁଂସକ ହୋଇଛ, ହେଟା ଟିକେ ବୁଝେଇ ଦିଅ, ତାପରେ ଯାଇକରି ମୁଇଁ ବିଶ୍ୱାସ କରିବି। ଏ ମା କେକରେ ଶଗଡ଼, ଏ ମା ଘର ଘର ମଟର। ଏ କେକରେ ଶଗଡ଼, ଘର ଘର ମଟର, ଚୁକୁ ଚୁକୁ ତେଲର ଗାଡ଼ି ଗୋ। ଏ ଆମେ ତତଲାଗଡ଼ ମଧୁମାଲତୀ। ଆମେ ତ ତତଲାଗଡ଼ ମଧୁମାଲତୀ। କେ ମାମୁ ଗୋ? ଇଟା ହେ ପ୍ରଶ୍ନର ଉତ୍ତର ହେ। ନାଇଁ, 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 ନାଇଁ। ହେନ୍ତା ହେଲେ ବାଟେ ଯ ପଲେ, ଜଲଦି କହିଦିଅ। ଟାଇମ ହେଇଆଇଲାନ ଗୋ। ହଁ। ମୁଇଁ ହେନ୍ତା ବୋଲିଥିଲେ ନାଇଁ ବାହାରି ପାରିବ। ତମେ ବରର ପୁଅକେ ଡାକବ, ବାହାର କରବାର ନାଇଁ ହେଲା କଥା ମାନେ ପଚରାବ ବୋ। ନାଇଁ, ନାଇଁ, ଜଲଦି କହିଦିଅ। ଆ କଥାବାର୍ତ୍ତା ନି ନ ମନ। ହେନ୍ତା କେଁ? ହେ ବାବୁ, ଇନ୍ଦୁ ସେନଙ୍କ ପୁତ୍ର ଅଟେ ଚିତ୍ରସେନ, ତ୍ରେତେ ଥିଲୁ ମନୁର ସେ। ଆଗ ପୂର୍ବ ଗଙ୍ଗା କୂଳେ ଅବିରି ଆସେ। ଆଗ ଶ୍ରୀ ସତ୍ୟ ଯୁଗରେ ଥିଲି ମୁଁ ମନୁ ଋଷି। ଆଗ ପୂର୍ବ ଗଙ୍ଗା କୂଳେ ନୀଳ ଆସି। ଆଗ ନୀଳସେନକୁ ଦେଖିଲ କାମରେ ଆତୁର। ଆଗ ନୀଳସେନକୁ ଦେଖିଲ କାମରେ ଆତୁର। ତୁମର ଏଙ୍ଗେ ପିଡ଼ିର ମହାଜନ ଚନ୍ଦ୍ରସେନା ତ ସାତେ ନପୁଂସକ ସିନା। ଏ ବାବୁ, ତାପରେ ନିଜେ ମତେ ଅଭିଶାପ ଦେଇଛ, ଆର୍ ନିଜେ ତମେ କେନ୍ତା ନପୁଂସକ ହେଲ କହ ବୋଲୁଛ। ଯେତେବେଲେ ସତ୍ୟ ଯୁଗରେ ବାବୁ, ମୁଇଁ ମନୁ ଋଷି ରୂପରେ ଜନ୍ମ ହେଇଥିଲି, ଆର୍ ଗଙ୍ଗା କୂଳରେ ଯାଇକରି ତପସ୍ୟା କରୁଥିଲି, ସେତେବେଲେ ଇ ରାଧା ନୀଳସେନୀ ରୂପରେ ଆସିକରି ପାଏନ୍ ବୁଡ଼ଉଥିଲେ। ଆରେ? ମୁଇଁ ଯେତେବେଲେ ଗଙ୍ଗା କୂଳରେ ତପସ୍ୟା କରୁଛେଁ, ହଁ। ଇମାନଙ୍କର ରୂପ ଯୌବନକେ ଦେଖିକରି ସହି ନାଇଁ ପାରଲି। ଆରେ? ଆର୍ ପ୍ରେମ ଭିକ୍ଷା ମାଗଲି। ଇମାନେ କାଁ ବୋଇଲେ, ହଁ। ତମେ ପିତୃତୁଲ୍ୟ ଲୋକ, ମୋର୍ ବାପ ସମାନ ଲୋକ। ଆରେ ତମେ ମତେ ଏନ୍ତା କଥାବାର୍ତ୍ତା କହୁଛ। ହଁ। ତମକେ ବି ଅଭିଶାପ ଦଉଛେଁ। କାଁ ବୋଲି କରି? ନପୁଂସକ ତ୍ରେତା ଯୁଗରେ ନପୁଂସକ ହେଇଯିବ ବୋଇଲେ। ହଁ। ହଁ। କେ ନାନୀ ଲୋ? ବାଲେ ଏଟା ପ୍ରକୃତରେ ତୁମର ଦାଦା ଆଇଛନ୍। ହେଲେ ଆମେ ତ ତାଙ୍କୁ ଜାନଲା, ବାଲେ ଗାଈ ବାଛୁରୀ ଛାଡ଼ିକିରି ଜଙ୍ଗଲରୁ ଆଇଛନ୍। ବାଲେ ତୁମର ଗାଈ ଦାମୁରକେ କିଏ ଦେଖୁଛେ ଗୋ ଇଆଡ଼େ? ଏ ବୁଆ। କିଏ ଦେଖବା, ଝନକେ ଯୁଗେଇ ଦେଇଛେ, କେତେ ଦିନ ତକ ଯୁଗବା? ବାଲେ ନାନୀ ଲୋ, ହେନ୍ତା ହେଲେ ଖାଇବା ପିଇବାକେ ଦେଇଦଉ, ତାପରେ ତୁମର ଦାଦା ଦେଖିଯିବେ। ନାଗର ହୋ, ନାଗର ହୋ, ନାଗର ହୋ, ନାଗର ହୋ। ଏ ମତେ ଗଲା ରାତି, ହେ, ଏ ମତେ ଗଲା ରାତି ହେଲା ସପନ ନାଗର। ସପନ ଦେଖିଲା ବେଲୁ, ଏ ସପନ ଦେଖିଲା ବେଲୁ, ଥୟ ନାଇଁ ହୁଏ ମନ। ନାଗର ହୋ, ମତେ ଗଲା ରାତି, ମତେ ଗଲା ରାତି ହେଲା ସପନ ନାଗର। କରି ସର୍ପ, ଠିକ୍ କହୁଛ ଆଜ୍ଞା, ଏକ ନମ୍ବର। ହେନ୍ତା କହେଲେ ଭଲ୍ ଲାଗ୍ସି। ଆଗୋ, ତ ଆମର ଭାଇଟେ 10 ରୁପିଆ ଅର୍ପଣ କଲେ। ହଁ। ଭଗବାନ ତାଙ୍କର ସର୍ବ ମଙ୍ଗଳ ବସୁ କରୁନ୍ ଆନନ୍ଦେ। ହରେ। ଭଲ୍ କରି ଟିକେ ସୋର ପକ ବୋଲୁଛନ୍। ହଁ, ହଁ। ହଏ ଗୋ, ଚିନି ଟିକେ ଲାଗିଥିବା ବୋଲେ କି ନାଇଁ ଗୋ? ଆର୍ ଟିକେ ମଧୁର ହେବା। ଟିକେ ଶୁଣ ତ। ଇନା ଯେତ୍କି ବି ମା ବୁହେନ ମାନେ ଉନି ବସିଛନ୍। ହଁ। ଇ ଶଙ୍କର ମୁହଁ ଦେଖ। ତୁମେ ମୋର୍ ବିଡ଼ିଆ ପାନ ଗୋ, ତୁମେ ମୋର୍ ଜୀବନ। ତୁମେ ମୋର୍ ବିଡ଼ିଆ ପାନ ମା, ତୁମେ ମୋର୍ ଜୀବନ। ଗେଲେ ହସି କୁଲେ ବସି, ଏ ଗେଲେ ହସି କୁଲେ ବସି, ମୋର୍ ଗଣ୍ଡେ ଦେଲ ଚୁମନ। ମା, କାଁ ହେଲା ଯେ ବସୁଛ? କୁଲେ ବସି ବୋଇଲେ କାଏଁ? କାଣା ଦେମୁ? କୁଲେ ବସି ବୋଇଲା ଯେ। ଗେଲେ ହସି କୁଲେ ବସି, ଏ ହେ ଗେଲେ ହସି କୁଲେ ବସି, ମୋର୍ ଗଣ୍ଡେ ଦେଲ ଚୁମନ। ମତେ ଗଲା ରାତି ହେ, ମତେ ଗଲା ରାତି ହେଲା ସପନ ନଗର ହୋ। ମତେ ଗଲା ରାତି ହେଲା ସପନ ନଗର ହୋ। ବିହା ସୋର୍ ଈଶ୍ୱରକେ ବିହା ସୋର୍ ନ ପକେଇଦେବ ବୋଲୁଛନ୍। ଯେ ନା ଗୋ, ଦୂତୀ ଆଉ ରାଧା ଯେତେବେଲେ ଭେଟ୍ ପଡ଼ମୁ, ହଁ, ହେତ୍କି ବେଲେ ଏକରେ ବିହା ସୋର୍ ଯିବା। ଏଛେନ୍ ଟାଇମ୍ ହେଲାନ, କୃଷ୍ଣ ଆର୍ କେତେବେଲେ ବାହାରବା? ହଁ, 2 ବାଜଲା। ତ ଇ ଗାନାଟା ଯେନ୍ ସୋର୍‌ର ଗାନା ହେ ସୁରେ ପଡ଼ିଛି। ଯେନ୍ଟା ତୁଇ ଯେ ନନୀଲ, ହେଲେ ତୁମର ଦାଦାକେ ବଟେଇ ଦଉନ୍। ଯେ ନା ଗୋ ନିନି ଦାଦା, ମା ତୁମର ବହେନକେ କହିଦେଇଥ, ମୋର୍ କଥାବାର୍ତ୍ତା ନାଇଁ ମାନ। ଆରେ ନିନି, ଏ ତୋର ବହୁର କଥା ମାନିଥିବୁ। ରେ ନନୀ। ତୋର ବହୁର କଥା ମାନିଥିବୁ ରେ ନନୀ। ଗାଲି ନାଇଁ ହେବୁ ରେ ବୁହେନ, ମାର୍ ନାଇଁ ଲଡ଼ବୁ। ହାଏ। ଏସୁର ବେଟେଗିରି ସବୁ କାକିର ଚୁରେଇଛି। ସତେ। ଯେ ନା ଗୋ ନିନି ଦାଦା, ତୁମେ ଯାଏସ ଯେ ପରଛା ଭୁଲି ଦେସ। ଘାଏ ଘାଏ ଏନ୍ତା ହଉଥିବ। ମତେ ଛାଡ଼ି ଗୋଟାପୁର ନା ଯା ଗୋ। ନାଥ ନିନି ଦାଦା ଗୋ, ନାଥ ନିନି ଦାଦା। ମତେ ଛାଡ଼ି ଗୋଟାପୁର ନ ଯା। ମତେ ଦେଖିଲେ ମାରବ ଗୁଟେ ଗଞ୍ଜା। ଏ ମତେ ଦେଖି ମାରବ ଗୁଟେ ଗଞ୍ଜା ଗୋ। ବାବୁକେ ଦେଖି ଦେଖି ମାରବ ଗୁଟେ ଗଞ୍ଜା। ଦେଖ ତ ଯେ, ତମକୁ ଦେଖିଲେ ଗୁଟେ ଗଞ୍ଜାଟେ ମାରମୁ। ତ ବୋଲ ତ। ମତେ ଛାଡ଼ି ଗୋଟାପୁର ନା ଯା ଗୋ। ନାଥ ନିନି ଦାଦା ଗୋ, ନାଥ ନିନି ଦାଦା। ମତେ ଛାଡ଼ି ଗୋଟାପୁର ନା ଯା। ଯେ ନା ଗୋ ନିନି ଦାଦା, ଏନ୍ତା ଖାଇକେ ଆସୁଥିବ। ଆର୍ ନାଇଁ ଭୁଲବ ଦେଖ। ନାଇଁ ଭୁଲବ ଗୋ। କରଞ୍ଜ ପତର କଲା ମାମୁ ମୋର, ଜୁଏ ବେଟିଆର କଲା ଗୋ, ଜୁଏ ବେଟିଆର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା ମାମୁ ମୋର ଗୋ, ଆସିବେ ସେ କୃଷ୍ଣ ପିଲା ମାମୁ ମୋର ଗୋ।